ହ୍ୟାଲୋ ଦର୍ଶକ ବନ୍ଧୁ, ଆପଣମାନଙ୍କର ପାଇଁ ଗୁଡ୍ ନ୍ୟୁଜ୍ ହେ। ଆସୁନ୍ ଏ ଭିଡିଓରେ ଜାନମା। ଦର୍ଶକ ବନ୍ଧୁ, ଆପଣମାନେ ଜାଣୁଛନ୍ ଆଉ ମୁଖ୍ୟମନ୍ତ୍ରୀ ସବୁ ବର୍ଷ ନୂଆ ନୂଆ ଯୋଜନା ମାନେ ଲଞ୍ଚ କରସନ୍, ନୂଆ ନୂଆ ଘୋଷଣା କରସନ୍, ଯାହାକି ଚାଷୀମାନକେ ଫାଇଦା ହେସି, ଛାତ୍ରଛାତ୍ରୀମାନକେ ଫାଇଦା ହେସି ଏଣ୍ଡ ମହିଳାମାନକେ ଫାଇଦା ହେସି। ସେ ଏମିତି ବହୁତଟା ଯୋଜନା ମାନେ ଚଲଉଛନ୍, ଘୋଷଣା କରୁଛନ୍, ପ୍ୟାକେଜ୍ ମାନେ ଘୋଷଣା କରୁଛନ୍। ଦର୍ଶକ ବନ୍ଧୁ, ସେଇଭଳି ଆସୁନ୍ ଏଇ ଭିଡିଓରେ ଆମେ ଜାନମା କାଣା ଗୁଟେ ଗୁଡ୍ ନ୍ୟୁଜ୍ଟିଏ। ଏଇ ଆପଣମାନେ ଥମ୍ବନେଲ୍ ଦେଖିକି ଜାଣିଥିବେ ଯେ ଗୁଡ୍ ନ୍ୟୁଜ୍ କାଣା। ଏଇ ଭିଡିଓରେ ଆମେ ଟୋଟାଲି ଫୁଲ୍ ଡିଟେଲ୍ସ ଜାନମା। ଦର୍ଶକ ବନ୍ଧୁ, ଆଗକେ ନିର୍ବାଚନ ଅଛେ, ହେଥିର୍ ଲାଗି ବଡ଼ ବଡ଼ ଘୋଷଣାଟିଏ କରିଛନ୍ ଆମର୍ ମୁଖ୍ୟମନ୍ତ୍ରୀ ନବୀନ ବାବୁ। ଦର୍ଶକ ବନ୍ଧୁ, ଘୋଷଣା କାଣା କରିଛନ୍ ଯେ ଯେନ୍ ମାନକର୍ କେନ୍ଦୁ ଲିଫ୍ କାର୍ଡ ଅଛେ, ବୁଝିଗଲେ, ଯେନ୍ ମାନେ କେନ୍ଦୁ ପତ୍ର ତୋଲାଲି, ଆଉ ସେମାନେ ଯଦି ତାଙ୍କର୍ ପୁଅ ଝିଅକେ ବିହା କରବେ, ପୁଅ ଇନେ ତ ପୁଅ କି ଝିଅକେ ମେନସନ୍ ଇନେ, କିନ୍ତୁ ଯାହାକି ଲେବର କାର୍ଡରେ ଝିଅ ବି ମ୍ୟାରେଜରେ ସିଷ୍ଟମ ଦେସି, ଠିକ୍ ସେଇଭଳି ଆମର୍ କେନ୍ଦୁ ପତ୍ର ତୋଲାଲିଙ୍କ ଝିଅ ଯଦି ମ୍ୟାରେଜ୍ କଲା, ବୁଝିଗଲେ, ଯଦି କେନ୍ଦୁ ପତ୍ର ତୋଲାଲିଙ୍କ ଝିଅ ଯଦି ମ୍ୟାରେଜ୍ କଲା ବେ ଆସିଷ୍ଟାନ୍ସ ମିଲବା। ଜଲ୍ଦି କରି ଘୋଷଣା କରବେ ଆମର ମୁଖ୍ୟମନ୍ତ୍ରୀ ନବୀନ ବାବୁ, ଯାହାକି ଝିଅ ବିବାହ କଲେ ଆପଣମାନକେ ଆସିଷ୍ଟାନ୍ସ ମିଲବା, ବୁଝିଗଲେ। ଦର୍ଶକ ବନ୍ଧୁ, ଏହା ଥିଲା ଗୁଡ୍ ନ୍ୟୁଜ୍, ଯାହାକି ଆପଣମାନେ ଯେନ୍ ମାନକର୍ କେନ୍ଦୁପତ୍ର କାର୍ଡ ଅଛେ, ଯେନ୍ ମାନେ କେନ୍ଦୁପତ୍ର ତୋଲାଲି, ସେମାନକର୍ ଯଦି ଝିଅ ମ୍ୟାରେଜ୍ କରୁଛନ୍ ବେଲେ ଆପଣମାନକେ ଆସିଷ୍ଟାନ୍ସ ମିଲବା। ଯାହାକି ଆପଣମାନେ ଜାଣୁଛନ୍, ଲେବର କାର୍ଡରେ ଆସିଷ୍ଟାନ୍ସ 50,000 ମିଲସି, ଠିକ୍ ସେହିପରି ଇନେ ଭି ଆପଣମାନକେ ଆସିଷ୍ଟାନ୍ସ ମିଲବା, ଆପଣମାନକେ ପଇସା ମିଲବା। ଯଦି ଆପଣମାନେ ଝିଅ ମ୍ୟାରେଜ୍ କରୁଛନ୍ ବେଲେ, ଝିଅ ବିବାହ କରୁଛନ୍ ବେଲେ ଆପଣମାନକେ ପଇସା ମିଲବା। କେତେ ମିଲବା, କାଣା ମିଲବା, ସବୁ ଜାଣବାର ଅଛେ ହେଲେ ଆପଣମାନକେ ଇ ଚ୍ୟାନେଲକେ ସବସ୍କ୍ରାଇବ୍ କରବାର କେ ପଡ଼ବା, ଯାହାକି ଅପଡେଟ୍ ଆପଣମାନକେ ଆସଲେ ଦେମି, କେବେ ଆନାଉନ୍ସମେଣ୍ଟ ହେବା ଆରୁ କେତେ ମିଲବା, ସବୁ ଅପଡେଟ୍ ଆପଣମାନକେ ଏଇ ଚ୍ୟାନେଲ ମାଧ୍ୟମରେ ଦେଇଦେମି। ଦର୍ଶକ ବନ୍ଧୁ, ଯଦି ଆପଣମାନକର୍ କେନ୍ଦୁ ଲିଫ୍ କାର୍ଡ ନାହିଁ ବେଲେ ଆପଣମାନକର୍ ଫରେଷ୍ଟ ଡିପାର୍ଟମେଣ୍ଟ ସାଙ୍ଗେ ଯୋଗାଯୋଗ କରିକି ଆପଣମାନେ କାର୍ଡଟା ତିଆରି କରିନେଉନ୍, ନାଇଁ ହେଲେ ଆପଣମାନେ ପସ୍ତାଇବେ। ବହୁତ ନୂଆ ନୂଆ ଯୋଜନା ମାନେ ଏବେ ଆସବାକେ ଅଛେ। ବହୁତ ବହୁତ ଧନ୍ୟବାଦ ସାଙ୍ଗମାନେ, ଏଇ ଭିଡିଓ ଜରୁର ସେୟାର କରିଦେବେ।